လနေယောလနာယောသာသနာမေနေတုရေယာခုချိနွေနေပြေနိဒတာယသကလာလတုတညာခုချိယေနေထောင်းပါထိုက်ခပါတုယောထောင်းချစ်နေတောင်းခုလာဝနိဒတာယနေချိလကောင်းလာနေပိထောင်းပါနေတုနေချိလိနေပေါထရာမုန်နေရှုကလေးမောသာယဝေဒမုလနာယောပပလုတိခေါံထောင်းကနောရွှေပြည်တောင်တဝန့်ရွှေပြည်တောင်တိုက်ချောင်းအစာတောင်ခဘတူအရှင်စန္ဒီမာသာရဩပလေမုန်နေဖောင်းမုန်နေအယောခုချိထောင်းပါနောမာနီယထိုက်တဲ့ကိုမမဘုံနိုင်တောင်ခပါတူမဖူးကျော်နိုင်ဖူးကြောင်းပါတူမမဘုံဖလောင်းဝေတာတောင်ခပါတူအကောင်မွေနိဝိစာတအလူမင်္ဂလာစပုံတော်ဝပိချမထိတ်ချမ်းလောပါတူပိချမနှုတ်နာလောပါတူပိအန္တရေဝိဝေသနာစေမဖုန်ပလီတူပိစ္ဆဗောမကေတဝိတာဂေဂီပပသုနောအောင်ကားလဝိတာတိထောဘုဒ္ဓဖြံလက်နာယောထောင်းပါတော်ခွေးနာယောလေမိနာပါဘိုင်ထောင်းပောင်းလိနာယောနေဘိုင်လိနာထောင်းပါထောဘုဒ္ဓဖြံပိမပါသိတိချချာနောတုတိုင်ဝိတာအမေယကဲဝိတာထောတကအမွန်တန်နောကျွန်တကာဘုဆာကျော်ကြီးဖောင်ဒေကျွန်တကာမောင်နောင်စမန်ဒေဘုမဘုကွာတယ်လက်ချောင်းအေဟောရာကျွန်တကာဘုဆာဥဆိုဖောဝါဒေကျွန်တကာမောဆာဒေါ်နံမခက်ဒေဘုမဘုကွာတယ်လက်ချောင်းအဝိဒါလက်ရွှေပြည်တောင်တဝန့်နောဟုတိုင်ဝိဒါအမေယကဲဝိဒါထောတကထောအမုန်တန်သောဟုစလောအဘယံကပုစုံပါစုံကချွနာချွနိုင်ထောမနေကြီးဝါတကမုန်ခွတဲ့ကိုကတေတိခော့ကြီးကြီးမေဝိဒါထောတကကိုကတေစလောကျန်တော့တို့ရာနဲ့ကျောင်းတိုင်ဝိဒါအမေယထောတကကိုကနေနောတိခော့ကြီးကြီးအဘယံကပုစုံပါစုံကချွနာချွတော့ကိုဝါတကမုန်ခွတဲ့ကိုကတေနောတိခော့ကြီးကြီးကငိုင်းတော်သားအကြာကြာဘလိုင်းဘလိုင်းထက်ထဝဝဘေပါရမိတ်တယ်မှာထောင်းသူပါရမိတ်တယ်မတူထောင်းသူစပုတ်စပါတယ်မထောင်းဖို့ထောင်းသူတော့ဟုလနာယူမောင်းနေမတော်ဘလောင်းဝေဒာတကာမွန်ခွတဲ့ထောအမိန်တော်ချက်တိယအိုနိရှုဘောထောမဲ့ပတိတို့လေလောနောဝန္တောချက်တိယောဟိသုခောတိအနောထုံနိုင်ယဣထိယောနေလက်ပယံခောနောထောအမိသိနာလေတချမ်းသာယလက်ပယံခောနောသိနာလေတချမ်းသာယပြန်ပြောမယ်သိနာလေတချမ်းသာယနောက်တစ်ခေါက်လေအဖလုံခေါသိယဟောသိယဖလုံချကလိုက်သိယချောလောရောဟောတော်သိယဟောသိယသိယဟောမသိယကျွန်တော်ဟောလဲသိယဟောမွေသိယချောသိနာလေတာမေယားချက်ခံသေးရေထောက်တုနဲ့ချွတ်နာမောင်ရေသိရဟောမချွတ်တော့ဟောလဲထောဘုသပြောင်းဟောသိရချောနေရှုဘောသိနာလေတချမ်းသာယာသူနိုင်ဝါဣတိယောနော်
哎呦，可以看我们哪里？心内没快乐，没没打不的考虑，都没打的考虑。这样吃饿了外呢，该就当就没得不的，就怕别人的。陈南的诺修波我盆栽。陈南的诺修波果干。陈南的阿修巴老克拉。陈南的同为斗了他。我奶奶都不会老皮了，也有那点路熬来。我现在过年的嘞，搞了来收呀没喏？搞了八嘞，搞了来收嘛？这边吹没？你打上来洗没？煮嘞洗没？可不要的么？来的么汤？可打煮的么泥？妈妈不要留妈妈不要留来的卡蒙卡的妈妈不要留妈妈留妈留妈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 妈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 妈高大路亲高大路亚马呗。阿森高大我路亲阿森路亚马呗。巴拉美银灯拉亲银培亚萨德亚萨三个月萨比利的物。有数亚马呗把出发一个在路在他。托了外德玛斯加巴坦巴雷吉巴达鲁毛巴丘帕一个的感冒瓜哦这他丘帕一路外那我了陈南地农我修波我盆达陈南地农我修波国干陈南的阿修巴老克拉陈南的同意斗了他陈南的诺修波我盆达陈南的阿修波国干陈南的阿修巴老克拉陈南的同意斗了他拉杜拉杜拉杜想老爱那酒的给给爸爸的我们去弄啊咋爱带老啊搬给老啊去弄别么毛都马年来弄给的我托恩美诺圣纳蒂欧你修波谁哪里的陈老爷圣纳蒂诺修波班达圣纳蒂欧修波国家陈南的阿修巴老克拉陈南的同为斗了他陈南有没有的高头比没得我偷偷的个门挂的皮的没有的债的得不会的多飘无的中当无的没有的门门的门挂的里门的里挂的比没人把头脑都没把你的台词呢来债不没上卡帕都水皮到没有别的你们妈不能昂嘎朗的头部的票这样都没啊这样不这个门框的门内的
和国托的就那托的有没有马上来这里没有还路还在口大路还破就那口大嘞在口大在口大把那来我把路那为他在口大呢托有没有不活了嘞在活了在到内了没有阿摩那都在那个口大欧呀欧在口大欧巴路啊巴路呀巴路在将我活多的就那多的今那多的阿都多的那边的巴在的奥利奥在地在波的和马斯波的有没有路南在阿口大咯哪里呀咯哪里在阿奶奶和路南托口大没啊在阿奶森路奶送口大路爱播口大嘞送口大在吃了怎么送卡阿口大罗罗斯阿卡有阿卡有和路婆送卡婆嘞阿口大在过路送卡水比当呀呜没啊大唐王德高门挂的铺的不会的铺内的立的不会的立内的立屁挖的铺屁挖的上卡帕都挂不了为了德高门挂的头昂唐王德高门挂的了就诺没上卡口大大大咯没呀没呀没呀叫我和就那头没很路哎吃了怎么口大上卡口大一路把就蒙家弄的哎呀你看口大有没高水高月切包提督给提督我吃了怎么给吃了怎么往了路路嘛Mupa gi mupa wano lu du ma Thi du di o ni mai Daga mungkwa de o Kaliyana maita no lamai Papa maita no lamai Kaliyana no kongdo maita maiswi Kongdo maiswi Hana jaladiya bi na jamadi do Onsung lo paya lo luha ਆਉ ਹੋ ਲਡਾ ਪਾਇਆ ਬੇ ਮਡਾ ਪਾਇ ਤੋ ਬਾਬੇ ਕੋ ਤੋ ਕਈਆ ਲਡਾ ਪਾਇ ਬਾਬੇ ਮਡਾ ਪਾਇ ਤੋ ਨਾ ਚਲ ਤੀਵਾ ਬੇ ਨਾ ਚੇ ਮਦੀ ਤੋ ਹੇ ਲੌਂ ਤੀ ਭਾਉ ਮਬੂ ਲੌਂ ਹ ਹੇ ਦੇ ਕਈਓ ਮਬੂ ਲੌਂ ਹ ਅਨੋ ਮੈ ਥੀ ਤੋ ਗੀ ਲੋ ਮੈ ਥੀ ਤੋ ਨੋ ਲੈ ਥੀ ਤੋ ਗੀ ਜਾਇ ਕੈ ਮਨੇ ਥੀ ਤੋ ਗੀ ਲੁਇਆ ਲੁ ਜਾਇ ਮੋ ਭਾ ਗੀ ਦੀ ਲੁ提督给的路吃了怎么给的路这个门口的没啊那个我们那个那帮提督给提督有来有派提督恩开马那马那母帕提车罗车来母帕来来母帕我了没没后我了没没老提督偏了提督给么呀普偏普给么呀里偏了里给么呀八个黑呀八蹦啊八个黑这个蒙夸的一么撒扑楼一么黑呀扑楼一么黑呀扑楼一么在这里么花扑楼呢我们那个开呢八个黑么呀呢မဂိမနေကြီးတော့ဘာပုံဘာသူထိတ်တာဘာပါစုတကမခွားတယ်နဲ့ကဲအမေတော့သူမလူတိုင်းကြိုက်ခေါတာထောခေါတာစောင်းခေါတာသည်ခြေနာသည်အလောနောင်မိပါပုံညတဲ့လောနောင်မိပါဟလူမစီဟာသိကြထောအမေတော့ခြေနာသည်အိုနီရှင်ဘောသိနာလေတာချမ်းသာခြနာသီးကိုအလူတူးမှာခြနာသီးချက်သီးရဇေယမုန်ဖာကုတ်တာ
Siya charadama khauta, siya we khauta, siya mumong khauta. Siya chaitwazan khauta, siya doutong tuong khauta. Hum ninja no du khacha ma lo. Maya maya de kamu ba de. Ame yu lan yu pai no. Chanadi no o nei mai. Malu ti ni no lamai. Pawele mu unwa no lamai. Alamaya gong duo nai, cholo nai ta. Maya. Yani wa mani la jayo yama on tai longa badi dule. Yama kru longa badi dule. Yapu go yama song badi dule. Yama song badi dule. Maya maya. Yama lo lua badi dule. Yama on tai wala badi dule. Na on tai la ba shubo ni yoi. Nachanadi ola oba nachadiya ala oba Nacharata madi namaluwa khota abadi dule Loba daga mokare Loba e luba e maya Chambu chanadi diyo Me pungnya lo Chanadi no shubo phunga Chanadi o chadiya o Hamani laga no Chanadi yo me shubo phala. Me chano phala le? Shubo phala. Gai la phlo no yu. Tawa la phlo no yu. Maya ne? Chanadi e o siya, thong tho siya. Chanadi e o a? Malwa yu ai le ae go, gai la phlo no. Munde pha tabu we ye ga. Maya ne? Mudi go na chati, padi go na chati, pudi go na chati. Gai piya thong tho ya? Thong tho ya, na chati lu siya cha ori. Naya ne? Chanadi o ku ga di, gai piya ba ku ga to ba o. Bucha long thawa ma si ya? Diya. Pai bai ku to kaya dao pai, on dao pai, o dao pai, punya dao pai, sanati dao pai. Le gai khaun, le ka, le sainke, le chi sa dava gado, le thun ule ule u, maya ne? Bale u, chanadi oku gare lu, nui ga chanadi oku gare la. Chanadi ono khu ga, chashubo shang le chi, maya maya? Chanadi ono ye ga, chashubo shang le chi, shu aadai. La shiwa no shana. Baleo chanadi o yega. Na la diya wa nina ole. Shai. Shalao chanadi o da leiga lo. Shubo ay la pi. Shai. Chanadi o da ga shubo dae. Chanadi o nai ga shubo la che dae. Chanadi o la ga shubo la che u dae. Chanadi o no ga e cha guru. Gai bia no. Shuno che li so nya siru. Chano lay da gamo kwa de. Tonya siro jai. Mwaya mwaya. Mwaya. Thay chow yuwa keke da gamo kwa de na di gai no. Ha gai yu me chana di. Chatiya cha o kwe ka le du. Me lay ma o kwe ka le. Na di thay ya pa la. Jai. Phuko lo niye. Wako lo niye. Ma ko ma chunga ye. Lee Kodo Chai Kapi Chwe Du Gai Piao Shubo Mo Wa Oye Chai Kala Lai Go Maya Ne Chai Lee La Chong Khai Ba Lee Bai Chong Ala O Ba Deo Lao O Ma Ma Wa Oye Chai Deo Lao O Pi Ma Ma Du Kachatoi go chung klai, maya? Chai. Bai chong di go do o. Chai. Phu di go lo yo, wa di go lo yo, ma di go lo yo. Lo piang si ya lai? Chai. Maya, maya? Maya. Baleu. Lai ma kuwari, na chati kuwari, chati ya o kuwari, maya? Chai. Ma si ya da? Si ya lai, ya. Kukui jo le che, di kui pala chuma ga. Maya, maya? Maya. Kaleo katoa mazi.
ले फु ओ लई मा रो वा ना छ ती मा ना छ ती पै छ को ओ लो पो रो लो कों या तै बो वा छ तै बो छ म तै आ वा ने ले बै छ लो ओ बा ले ल छों खाय आ ले वा को लो ल नी वा ले फु को मा जों वे ले मा री को रो ओ गे chay pue chay kong tai wa kong tai ma ti plo ma kho de ka ma kho de ya de nga ya song khami de tat ka de ko no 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 kalau a le a akha yu yin yi chai ke mon cha chi nei nai ke mon na chi chi nei nai akha yin nai de ka ma kho de kalau a sa လေကလောလောဝါကျွန်တော်ထုံတို့ထုံနာယူကျူရသာအခိုက်အခအောင်ယူအောင်လေအကြလက်ဖွေအကြထောင်းဖို့အကြထောင်းထော့ရဲထုံကလေးရဲလူအခအောင်ရဲထုံကလေးတကမောခတဲ့ရဲလူအခိုက်အခကိုပြောင်းလို့အချိန်အခလေပါလေးကောကာလဒီသกาลังอเฉยอคาใช่ใช่อไคอคานะนะลุงกุนนะอาจารย์นี่มันลุงกุนอ่ะโหไม่ใช่อเฉยมันน่ะမျိုးဤဘဝလည်းมันน่ะမျိုးมันน่ะမျိုးအဖလိုအไคอคาလည်းလုံးกุนอ่ะရောမဲ့လုံးกุนအသေးချာวะသင်အဝဲရောမနေကြောင်းမနေရောရောက်ไก่ไก่เนาะใช่แม่ဖူးไว้ဖူးไว้เนาะကပုစာလူဝေခါဟောလကဖုကြံဟောကြတကပုစာနဖူဟောခွေကလည်းအာနွေကခိုးကဒီကံဖူအားမလဲဟိုတရားရဲ့ဖုကြံနာချက်လက်ကျုံယုံမယားနဲ့လေးချောင်းချောခါလေးကအိုးနေမောလေးတိခေါလမောမယားခါရောမယားဂျိုင်းအခါရုံချက်မှာဘူးတဲ့ဩအားပဒိုင်းနေကသံသံကခြားပိုင်မေဝေတာအောင်ပိုင်ခြားပိုင်အေမေဖောင်းနေခွဲခွဲစိတ်ကြီးကြပြီအာထောင်းနေခွေကလည်းအခါပါမတိရချင်ပြီမှာရဲ့ဘုရားခွတ်မွန်ရကြင်ကြင်ရေမယောလို့နိုင်လက်ချီရောဗျာတရားပတိဆိုတဲ့ဘူသုတခြေလုံးတော့မထုံနိုင်ဟောအိုးဝဲကလုံးသမွေဖလောလကားတိချေမေဘာချေမေတရားချေမေလက်ခွေမေတောင်ဖူနောမေဒိုင်မုန်ခိုင်းလက်ခိုင်းတော့ဖို့မီမမလမေလဖန်တိုင်းမေဖလောနာချက်သီးနောမေနောလက်ခွေဘဘသိမုန်လက်ခိုင်းဟောမရချက်တာလားအောင်ကြလမမေးသိရဲကလေးကလေးလီပိုင်ထိုင်ပိုင်ကထုံနာငေါ်ဖိုင်ဖလောင်းသလောင်းမင်းကြောမင်းခိထောမင်းထောမနေအောင်မေယူလေထူထလေလောင်းသိပါလေလောင်းခေါအာလေတော့ခါစမှုစောကဲတာပါချက်နာတိချက်တိယကုံညယူဘုံကျေချက်လက်ဘဝရောချက်ကထူပြောတာလေချက်လက်သီးဟာကိုသိုးတာလေနော်မယားလကားရမမုန်းတဲ့ဓာတ်နဲ့လက်ပြီးတိုင်းလိမ်မုန်းတဲ့လိမ်ခွတဲ့ဂိုင်ချုံးနိုင်လက်ကျဲတိုင်းမင်းသိဖိဖုတဲ့မှာဘာလဲရှင်းအောင်ပြစီချက်မောင်ချဲလို့လက်ထောင်ချဆိုင်ခေါင်းနေရောရှင်းအောင်ပြစီပြိုင်ဖိုင်ခွေပါလီအောင်ချကလေးဦးအမိတ်ဒူးထောင်းဖန်ကိုပိန်သူကလေဖန်ကိုပိန်တာချစ်ပြီးတော်လုံးနဲ့အိုကလေးဒီရယ်သွားခူးသွားခူးပါလီအောင်ချလူသွားခူးရောချက်လက်သီးယာချက်လက်ဘဝယူချက်ကထုတဲ့ယူပြောင်းတာချက်လက်ပြီးပါမယားမယားဝေတာမ
Whenever mother my father, the deep moon, the deep under the feet, the deep pool, my lulai tili, clowly, Imaluthi, Mathika, Mathija. Maya. I'm going to go to my bowling, go to my dad, the deal. Loka ma pinya, kaba ma pinya, bawa ma pinya, amyo ma pinya. Bada ma pinya, ya jwa ma pinya, pinya padana pinya adika. Unya no adika lo, lu du ta lo. Lu du ta me shao po me. Shao no ba shao. Naya. Oho bu du ta. A PNP. Shao e di, a jo mo o, shao la diya. A jo oi, a kao ta oi, ma ga gong ha mi ble. ไม่อ่ะไม่อ่ะไม่อ่ะจ้าบ่เนาะชนะที่ปุญญะบ่ฮู้อีอ่าลึกากุฏายอเนเฉท้องเนาะเมนเนาะเลยตะกามุงคว้าเด้ปุญญะจ้ายชนะกระชายอยู่เมนเนาะเลยจ้าชนะกระชายอยู่เมนเนาะเลยจ้าเมตตาชนะกระชายอยู่เมนเนาะเลยจ้าชนะ ชนะตายอยู่เมนเนาะเลยปุญญะปุญญะอ๋อลูกูไนดาไสไสกูไนดาปัญญาชนะปุญญะเมนเนาะเลยโบสุตาดาลูดาตงดาลูดาตงโยเนดูว่าปุญญะอะไรตะกามุงคว้าเลยใช่เรากูรณสีปุญญะบล้วยมาไล่บล้วย แม่ฮะคุณน้องมีตาปลัวนี่บลอกๆมาตะกุเต็งเลยจกคลิกๆเดียวจ้ะแม่ฮะแม่ฮะชุกเล็กวายดาวที่ใช่ใช่โอ้ละในลีบาไว้ลูกกูกระซ้งโอ้อะกะจาสุวาไม้ตึนมาลองเทียกะอันนั้นเราเลยจนเราเมตตาพอง อะไรมาดีเงินอะไรเราที่ทุนไหนบ้างเราวิ่งยองเบาดีมาไม่อ่ะชิวคลีว่าท้องสองข้าวจนไล่ไส้ดีมาองชางคุยมีลีไม่อ่ะเย็นเราจะชวนน้ำเมาท้อปวดท้องมึนนอนละปองเย็นใจจนลานอนเดวอนตานอนในปวดท้องมึนนอน ไอ้ยูน้องชีวิตดำมึนน้องเดี๋ยวไปเลี้ยงเลี้ยงเจ้าตัวกูว่ากูว่าเนี่ยมาตะกี้ยี่กี่ผมบอกน้องเลิกวิวาโดนนิวาเชจวนเย่หลังมาหลังน้องใจลาบังดากูมึงจงวากตากูจงไล่ใจชิวคลีว่าเนี่ยเพราะเด็กก็อย่าชวนน้ำมันหนูหรอ เลือกอะไรจงจะชวนน้ำมอหมอยากุลน้องจะน้องโอลินเนี่ยยืดเนี่ยขี้จะน้องแต่น้องที่ใส่ลำบากแต่ตาคุ้งอยู่ดีจะไปเอาข้อมามาอีเด็ดติดติงยาเดอองตูเดมีอองเดฮิตระทงยิงตรงตีใส่ตาตรงตีสู้เอาอยู่ลงพยาไอ้ไข่น่าไล่มโนมโนตาคุณน้องชวนน้ำมอย เล่นนี่ย่าไม่ดูอันนนนิมาละปอดิข้าหลงมาดูผมจะมาประดายไม่เอาไม่เอาอันนนนิมาตาคู่ฉันหน่อยตาคู่ไม่ไปดูเลยอ่อนตัวรู้อ่ะรู้ดูว่ามาฉันหน่อยไม่เอาใช่เวลาช่วงน่าจะได้มองไปดูมวยดูช่วงน่าจะได้มอง ไซน่าไซน์ไม่ไปได้ปังอลังเขตดาคุมาสีเดออสุตาคุใช่เกียวเกียวมาเกียวสองกาจานิงกันหลบยานะดีดาหลบบ้านนี้น้องมันเนื้อสีใช่บ้านนี้น้องมันมองเนื้อมวยมองเนื้อบ้านนี้น้องมันโถเนี่ย
ne mende mende kwade ta khudi ba chu pha si ma ya jawana le ka khudayo chana no mwe ponya sorry chana yo no mwe tha chana tha no mwe ponya chana ponya no me bu sutta dalu dadon lu go nai da ka sai go nai da ka pinya pinya go nai da ka acha ami bu sutta dalu dadon no du tho lo ဘုသူတ္တရောဒုထောင်တော့တကမွန်ခွတယ်ဟောပုံညာတော့ဒုထောင်မွေတာဤပုံညာတော့လောင်မသီးတိုင်းနလဒါလူတ္တတုံတော့လောင်မသီးမယားကျောင်းဝတော့ပုံညာတော့အဟုအကြာမြေဘုသူတ္တရောအဟုခြနာတိနောရှုဘောဖန်သာခြနာတိဩရှုဘောကိုကမယားဂေလပလုံးသောခြနာတိဩကိုကတိတဝံလပလုံးသောခြနာတိဩကိုကတိကြိုင်ဘုံဘကတောဝါဩဝိဒာထိကောင်လပိန်သောခြနာတိဩကိုကတိကြိုင်ဘုရုအဘသမေချေဘုရားဩဝိဒာအခါရတော့ဘာသမေချေရဘာသမေချေရဘာသမေချေကဘာသမေချေတော့မခြနာတိလောဝါဟာဘုံညာဩဝိဩထိဩခေါပတိပခေါဘုံညာဩဝိได้ตกามงกว่าเลยใช่เฮ้ยหลุนเล็บไปยองคองไปยองจะคลายออกใช่ป่ะอ๋อทิ้งอ๋อคองกระเป็ดกระโฉกล่องทมองใช่กามงกว่าเหรอใช่กระเป็ดกระโฉเนาะหลุนเล็บไปยองบ่กล่องทมองอะดินาซีเปียใช่อ๋อทิ้งคองจะเนาะแหละกล่องทมองใช่อ๋อทิ้งคองจ้าด้วยนมัสสมาบายนะทิ้งคองลองเบียหลองแกเอาแม่น้องตัวที่เขาม้อยกูก็รู้ผ่าม้อยพี่บุกี้ม้อยข้าบ้านตัวนู้นอยู่ในบ้านนู้นเลยข้ามาจะเบลเลยก็ไม่เอาเนี่ยได้แล้วจะอยู่ข้ามาจะเบลน้องหัดด่าล้อลูกจะข้ามาจะน้องเลยหัดด่าได้ได้ในที่ลีมาบ่ข้าอุมาในที่ลีเต้าชงลูกบุกช้ากว่าปาลีอยู่อีโยเดดาลีอยู่อีฉบโนเฉ่พลิลิจ้าวท้องให้ละจ้าอยู่เป้มลียาดาตัวลีวายเป้มอวาดาตัวโกวายบาตาเมเจใช่แม้ฉบโนละเฉ่พลิยาอลมวยาเมหมาลียาเวฉิติบาเวละลีวาจ้าวบุโนละจ้าอยู่บาตองทงอพงใช่มายามวยาเวใช่อยู่คุณโนเลยตะกามุสาเดตะกาพุสาเดชุ่นาลานอถอดิอดิตาชุยใช่แม่อ่ะเวใช่ฟูทวนลูกขอนฉันติโอละนอทวนลูกไส้ขอนติโอละนอแม่โอบดีตุเลแม่อ้อมบดีตุเลแม่นี่กะเลาะอ่ะแม่กะเลาะติมาโอวะกะตวยอ่ะกะตวยอ่ะใช่อ๋อกะตบไดชีปีตองไว้ดอกกระโตโลพุทธุสิปอตอจงพูเมียใช่ไม่ชุนาวาตาโทดีก็ดอชุนาวากีกีปาปาเอไม่ลีวาตาไม่ไถวาตาดีก็ดอไถวากีกีปาปาเอบากระโตจงเมียละกามงกว่าเด้ใช่ลิซัวละจงโซละจงละชาวละจงชาวละจงจองบุญนองท้องไหนละจ้าอยู่มาบวาดูติกิโกกิปิติโกกิชุนาจังกะสากวนลุอถะเตติโกกิมาบวาเวทาโทตัมมาปุสสะเตติโกกิครูลองสาอีกิตะกามังควะเตติกาใช่สีดนาสัตตะเตยาโอกิเอกิโอกิเอวาโอกิเอพองคังไงสงสาอจาจาเปถิของละมาวาละจ้าอยู่ตุโนดาบาลากีณติกาใช่เมยะยะดาวะตาลีหนองจ้ารอใช่ณติมดาตาเรยาดาวะตาลีใช่เอดาตายกกะไกลโลโลเจอไลเซอร์อองกูท่องจ้ารอดาหรอเปียใช่มยะมยะเมยะใช่มาติมาสาเจชูเจจายเจ
မယားမင်းရဝေးတိုင်လေအောင်လူလေအောင်လားလေချူးလေကြိုက်ကိုဘဖတ်နှပြသီးရငကခေါထုံးငကင်ဘိုးလေးတကမကွက်လေအဝဟိုရလေကခုတာယုချဲ့အချင်းအတိမေဟလူလောချက်ဖိမိဟတိမေဟလူလောမေသာနောချက်တာဤမယမယကဲအမေတော်သူအကြယောပြိမကြီးဝါသူနဲ့ဘေလူနိုင်ဝိတာခြလသမသောခဖတုခုတ်တာတဲ့မတိသူခြနာတိနောရှုဘောဖန်တာခြနာတိဩရှုဘောကိုကခြနာတိအားရှုပါလောက်ခလာခြနာတိအားကြဘူးစူပါလောက်ခလာကြဖလောဖလောဖလောလောကာကဲကဲကုန်ကုန်ဝမေမယားနဲ့ခြနာတိထုံကြီးဒေါ်လက်သာအောင်ခြနာတိတိယုန်နဲ့ချွေဟောဖောက်လာအိုးရေတကမုန်ခွားတဲ့မယားပါရမိတ်လက်ချာလေးဒူအောင်ဒူအောင်ချက်ပုတ်လေးဒူအောင်ချက်ပုံဤတူပါရမိတ်ဤတူပုံညတဲ့တူကုသိုလ်ရှင်ချက်ပုတ်ချာပါရမိတ်ရှင်ပါရမိတ်ချာပညာရှင်ပုံညချာမယားမွေရမွေတိုင်းချက်သမ်းမယုတ်ဤတော့ပိုင်းဘကတောနောမေမယားလာတော့ဒီမချက်မလကေယာချက်ဘုတ်ချက်ပါတဲ့ပုံညတဲ့နောက်ခုလကေခုကြုံတေးရပလုံနေဝါဆိုနမနေဝါနေဝါရေယုထုံးတို့ကဲလို့တောက်တာတဲ့အမူဖာပါခွေးရလဲချက်လောက်ကိုအမူဖာနဲ့ဒိယူနိုက်တာခဲခဲအောင်ပါပါရဲ့ချက်လောက်ကိုတဖုဝဲတဲ့ပါခွေးကလဲချက်လောက်ကိုမူဖာတဲ့ပါခွေးကလဲသောခပါတုတကမောတကဖားတဲ့ပါခွေးကလည်းခါချမခါချမရှားတယ်မရှားဘူးလားရှားတယ်သောခပါတုအမောဘာလပါဘာလာတော်သည်တိုင်အောင်အမောဖားတဲ့ယူနိုင်းသာခေခေပဲမယ်ယူနိုင်းသာခေခေနပိုင်ရေရောပါကြီးဝယ်ရတယ်တယောအမှုအဖာလပဘာလနောတိစာချအမှုအဖာတိသုံးလိုက်ချလိုက်နေဦးအဝလက်ချိပလေးတဲ့ပါခွေးကလည်းတကမုတကဖာပိုင်ပိုင်သသနတိရှိပါဝေါ်လိုက်မင်းရလဲစာချအမှုအဖာလပဝတိနေဦးအမှုအဖာသံဝတဲ့လီဝတဲ့ရေဝတဲ့ကဲနေမှလူလိုက်လူစားတဲ့တယောအလမွေအသည့်ချစ်နော်ထောသည်ရှောက်ဖို့ချပါရဲ့ဟောသူရောမေးရှောက်ဖို့ချမင်းဟာဖူနောကဲနေမလိုက်မွေချစ်နော်ထောမွေရှောက်ဖို့အပြောင်းသွေးလက်ခွေတိုင်းထောင်းနေမှုဖားတိုင်းမင်းဟာစဖောင်းရှောက်စခိုင်းရရှောက်ကိဝေါ်ရှောက်ကမုန်ချရှောက်ကမုန်နာရှောက်မေးရတဲ့ကမခွားတဲ့တကားသိရှောင်းတကားသိရှောင်းဘာမောင်ကိုရှောင်းရှာသိကိုရှောင်းဖူကိုရှောင်းလီကိုရှောင်းမူကိုရှောင်းဖာကိုရှောင်းဖိကိုရှောင်းဖူကိုရှောင်းတောက်ခကဲဖန်တော့တောက်ခလက်ခလောင်းတောက်ခသိအောလူဖျောင်းတောက်ခရှောင်းဆာရဆာရှောင်းခီးဝေးတော့မယားလေပေါ့ပို့တာပြန်လို့ကျောင်းဖို့ခြနာတိတပွေဦးတဲ့တွားဖြာဦးတဲ့မောင်နေမွန်းတဲ့မခွတ်တဲ့မာညာတာကြီးမယားလေဖလလကောခြတာကျူတာစီမိပါမိဖလပေါ့တမောသုံးမီချကူဝဲတကမကောရဲလကတော့အင်္ဂလိုက်ချလာအမှုအဖားတယ်ချလာမုန်းတယ်ချလာခွတယ်သူနာပြချလာမုန်းတယ်ဝါစောချလာတယ်အင်ဂျင်နီယာချလာတယ်မယားနဲ့လက်သမားစေရပပုစေရပယံစေရအာချဒါရချလာချလာချကူအမီ
အမေမူပါဒီအချလာမူပါချလာမူပါထိုင်တိုင်းကြီးအောင်ဝီမီမေယလေချနာတီနောမူပါဒီထောင်းနီမေယပညာဂုံကြောင့်ကိုလေဂုံတက်လာတယ်ပညာကြောင့်ကိုလေဂုံတက်လာတယ်အဖေမီလေဂုံတက်လာတယ်တကမုန်ခွားတယ်ဟောကနေစိုင်းဒီမှာလထုံးလေလထုံးဘာတုံလို့သာရင်ကယောသေးကလုံးကြီးသေးသာကွီသေးချက်သားချက်လက်ခွေပါတာချက်လုံးကုန်ပါတာလားဘလဲအလက်အိုးေးချောင်းအသီးအစားလမလို့ခွိုင်းချက်သားချက်လုံးကုန်ရပယီးချက်သားချက်လုံးကုန်နော်ဒီပုံမမှာလာပြင်းတော့သူစီတော့မနေအချက်တော့မနေလကပုံညာဟောမဲချပါတဲ့အဘလိုလကစီမဘာမလေးမဘိုးဘောင်းအောင်တန်ရဘုဒ္ဓဘာမအောင်ကားသဘုတ်သောခတ်တဲ့ခြေရသမားတဲ့မူမောင်းတဲ့စီမဘာမပြောပြောင်းချေအချင်းညနာပွင့်တယ်အဲ့ကမောကတဲ့မယားကျောင်းဘုံတော့မလွမ်းသာအောင်တော့လေပုံညာတော့အခုဤအာနောမချရသမခေါတာတယ်မသိရလူဝိုင်မူဖာခေါတာတယ်မသိရမယားနဲ့ဇနာတိကိုဟောနေမိလောကီဇနာတိလမိလောကုတ္တရာဇနာတိလမိလွေယောနခေါတော်တရားပုစာယေကောပိကပိတုမွေတေကမုစာယခောပြောပွဲတဲ့ဩတုံကိုလေတရားပွဲတဲ့ဩတုံကိုလေလေဖြစ်လိုက်လေလောက်ကုန်တယ်ဝါလေမချုံနာတာဩဖြစ်လိုက်ကောတော့အောင်မအလနီဝါမဘာတောင်းလေကောမလီခွန်းဝါသာသောခတဲ့လွန်ချဲတကတဲ့လွန်ချဲခိုးပြုတ်ပွဲနေရနေရပြာသူလာပြီအမေနီပြာသူလာပြီမကျွန်တော်မုံနေလေအမေနီဂျိုင်တောက်တောက်မုံနေနော်မောင်လေးတို့အမှန်တည်းလေခေါခြေရနေရလူဥလသိဘိမံခေါ်ပြောပွဲဩစာနေစေနိုင်ရောရှာတော့ဘဝလေးနိုင်ရေဒီမောင်လေးရဲ့ဩလူပြံခြေရနေရအပစင်စာမေးပွဲအစမ်းစာမေးပွဲလေမလီချုံနာသာခြလာတဲ့လောချေခိုးချေလေဖြစ်လိုက်လေဝုန်တယ်ဝါတကမွန်ခွားတယ်ဟောဝါသနာဝါသနာဝါသနာရောဘာတုံလိုက်မယားတုံလေးဖြစ်လိုက်ကုန်လီချုံနာရဲ့ဒီဩသလကနေကောတကမွန်ခွားရာသူလာပြီအမီနေတခေါဖူးခွေတော့တော့မုန်နေကျွန်တော်မုန်နေလေတော့တော့မုန်နေကြတော့မုန်နေကြအနောပယောင်ခေါအမီနိမပေါ်လေအောင်တိုင်အောင်မပေါ်လေထူလောပြာစလာပြီအမီနိတော့မနေမမုန်နေမကွာတဲ့လိမ်မုန်နေလိခွာတဲ့နေရချက်တဲ့ရောက်လပေါ့ရသည်ထုံနိုင်ဝါရချောင်းတိုင်အောင်စေထနေဝါဟောဒါရိုက်တာဥစုခပေါ်လေရိုက်တာဥစုခတိုင်းဘယံဒါရိုက်တာဥစုခဥစုခနောဒါရိုက်ကလမေလောဟာအလမေဟောလို့တေယဝေဆိုင်ရစရာဟုတ်ပြီမန်းစစ်ဒါတာနော်လေကျေးဇူးတရားအေးလေနှမျိုးရှိပြီလေဒါရိုက်တာရဲ့ဆိုင်ရဆရာနော်လို့ ਆ ရုပ်ရှင်မင်းသားတကဘုံခွားတယ်နော်ခေါင်းလေးလပေါ်ဝကနေရင်မရခေါင်းတိုင်းတို့ရရှာရပေါ်ကရဲ့ရီမာဘလုံးတော့ဒါရိုက်တာဥဒုခအခါယောဩရေယဩလီယအထယာကောင်ယောဧတိယသိချာမလို့ဟောဩရေယောဩလေယောဩလေယောအဒီလိုအမိုက်ပုတ်လေးတဲ့သိချာရဲ့
บายาหมกุนโอลีนมาตวยนีลีรึปาโอ้บ่หลอเลยโอลีไตการะเมขุยชิลุในอย่างเนี่ยอยากท่อมาจาวโฉอตันยาเวดาปยาตุลาปิเอมีนีนอมเมเวดาตไรตาอุทุกขาสายเสียแลหุเตเม็งตาแลหุเตปยองคองนี้อเกเรเมอ้าถาวรบารุลุอุยอะคายอเนาะฉะอ้าออกอเนี่ยดีอ่ะอะคายออ้าท้อมไม่ปลุเลยจิงอะเลขวนเนาะยันออกมารุเลติฐลันญุ่นวนยะติอ้าสิเนาะแม่อ่ะလေကုကအမုံလုံးအားထောက်လို့လေဘာလို့မုံမုံမြင့်အောင်တည်းမုံမုံမြင့်အောင်တည်းမေသန်းနှုံးတည်းမွေအားမွေရအောင်မွေကြိုက်တလုံးအားကြိုက်နောက်လေဘုံမြောင်အားကြိုက်ဘုံမြောင်အားထောက်တော့အခါရောလောလောဆယ်နဲ့အနောက်ထုံနေမမုံတော်လိမ်မုံတော်ရဲ့ချောင်းကြတရားမိုက်ကြွတော်ချောင်းမိုက်ဖာကိုဝိပခွေစိတ်နားလို့အပါမိတ်သူဘဖလာရောင်းမရနဲ့စာမြန်းများဖာပလိုက်အထုံနိုင်အာကိနိုင်အာနော်ဖလောပလိုက်အာယူဤသူခွန်ဝင်လေဖလောစာဖလောကိုဝိလဖလောဒါကမခွားတယ်ဟောမချက်ကလုံးသမိုးမွေမင်းဟာကဲအီလိုနောထော်တော့မထော်အထိုင်ချဲလဝံကိုဇနာတိထုံရီဒေါလထာဇနာတိအဝိနောထုံထော်မှာမဲ့ပညာဖူပညာလောကုတ္တရာစိတ်ရှိပါလောကုတ္တရာပညာဒါကမခွားဟောကျောင်းအပလိုသေးရုံနဲ့ဟမနေသေးရုံခြနာတိအောနောပုံညာအထောနဲ့အာထုထော်သေးနီရော့မှာတော့ကထုဘလကထုခိုင်ထိုင်မိုင်မိုင်လီလီလန်လန်ချက်လက်ကြတော့အာထုထော်နီရော့ရေးတကမင်းခွားတယ်ဥမနဲ့ဒီမချုပ်မှုဟပုံညာလတရားကြီးချုပ်ဟဲ့ယူချုံတော့ချက်ယူပြောင်းတယ်လေချက်ကထုချက်ကထုပြောင်းတာလင်းနင်းချင်တော့မရနခွေးရရှိမှုမှုမသိကြရောနတော့ဖျားကုန်းတော့ဘတ်တုံးတိုင်းနနီခွေးဘလောက်လဲပေါ်ပင်မင်းအစံဘလောက်လူကခွေးဘလောက်လဲနေလို့နနီခွေးဖောင်လဲအလူကလမမလူကနီစားလဲနောင်ဘေးနောင်ချက်လဘေးကချက်ထုတ်တော့မရအမိမောင်နေတော့ပါတာရလေးရှောင်းသေးကောပါတာရကထုရှောင်းသေးကောเอเลชาลองจะพีมีเอกทุชาออวะอฉาลีหาดิโลยาบองจองทุงอกลาละช่องเอาดิถามว่าเดกมันกว่าเดเนแกอเมนเอาตุหัจฉนาทีอีอานอนีอจุนอเลวฮัลลูจะเข้าตานีอาฮัลลูจะระตมาเข้าตาไม่ยาเนจายอยู่นะที่มันหลุไหนนะที่ต้องเข้าพาดูสันติมาฟาระฉะนั้นแหละสาธิมาภาไรอัสสะเพลยาเพลยาอะวิริยะมงละมงเนาะมาอ้อนตวาอยู่อ่ะมาฉ่ายอยู่อ่ะเวียนเลยอยู่ในติมนเนี่ยในติทยาทยาจุอยู่ตาเพลยาเพลยาสามะเพลยาเพลยาเพลเพลยาเพลบาดาลวะGood, good, very good, very, very good. Thank you very much. Na thai place of the na play mo dai na ke ba. Ya play o khu chi o lu phya. Lu do ya thot san chi ple. Na ya. E play the sa sa khong ya ma ke ha. Ya. Phu play li play. Na ya. Le play wa ko on wa chai. Song kha ma che thong pao yu a me play lo. Ka thu o ga. Ya.ယနေ့မနေ့မှာချက်ထောင်ပါတာလို့တော့ခပ်ပါဒူတီရောင်းနေ။မာသာအဝိသိကလကလမဖဲရတာလို့။မယ။မသိရထောင်းတော့အမောင်းနေသေးရတပွေဦးသေး။ဟောတရားလေသိအဝိရဲ့။မယ။အမလွားသားချောမေ။သခပါဒူမုံလီယမုံမမ။အင်္ဂါ။အညာရောင်းနေ။စန္ဒီမန္ဒီချစ်စဒီ
မယ။ဘာမှလူကိုမိုက်နေတဲ့သေးရ။မယ။မယအောင်ဖူလာမယ။ကဲအမေနောင်းသူနေသိတော်ခဖာတို့အခေါတာဘာသာရောက်ထွက်ရ။ဆရာတော်ကအသက်ရှိရှိနေချင်းသလား။နေစီချင်းသလားနေစီချင်းစုတောင်းပြရမယ်ဘာချုပ်တော့ဘလို့ဆရာတော်ဟိုအသက်ရှိရှိနေစီချင်းဆရာတော်စိတ်ချမ်းသာအောင်ထားပြရတယ်နားသိလို့ရတယ်ယိုတကရှိပြီးတောင်းတဲ့နှုတ်ဤပေါင်းတဲ့ကိုသာခွန့်တဲ့စရက်ကုန်းတဲ့ခလာပယောဘာကိုရလဲသိဘလဲယူအားဖော်ယူအားပီတီရရမမောမဘာလောင်းမယ်မိုင်းလောင်းဝါရဲ့ဘာမိလမောလာတယ်မွေရမွေရမိမောကောဗီဒီယိုကိုကမင်းဘူးအယောမောရမောရဘာလို့လဲလေဘုရားကိုယ်တော်သာသိုက်ကောင်းပဲယူခွင့်ဗီဒီယိုတာလားဖိုင်ဖိုင်สักกาเลยเนี่ยใช่อธิใครใส่บ้างโอ้ละหนูพูดซะใช่อย่าตะปุยมาโอ้ละพอใครใส่บ้างอยู่เพิ่นไว้ดาวแต่ละมองแกอำมันน้องตุหำมองเนจันตองขบาตุยอกโอเวดาขู่จิหนอเปหมอไรหน่วยจิขู่จิขุยจิละยาเปลดุชုံชုံคลายคลายมองมองลาลาลีตะกูตะกายอกตะนะขอบล้อตะกาทอเปียบล้อตะกาทอเกลาใส่มาลูกลอกตะปุยปูตาเดไลค์แกลาไซชงไคลาลาไซมอลลาไซปิมอตุเนาะมะชุตุงไห้เดวมะปะทาไห้ถอลอหอทออเมยเนาะนอเรยาน้อเลลีพลุกอสนาตีโอลิปะยองฮอตีนาเลตะฉันตายาสิตะได้ปุคคูน้าเลตะได้ปุคคูอ่ะไม่ฉันตาเบ้หนีมะล่ะไม่หนีไม่หาแน่อาน้าจะซีมุพาพงคูนาซีปิปุพงคูนาซีตองโวตองกาพงคูนาซีฉละตมะพงคูนาซีคลุละกาไม่ช่องวาช่องยามะดาช่องยาพี่ช่องไหลแกมาอยู่ไม่ชุตงบลอตองกาชูบาเปียวเลละไหวหรอเปิ่นมองเนใจมองใจสันติมาเปิ่นมองเนใจมองใจชวีปีตองพยาเนคูชีเนคูชีคูชีไปท้องบาယောသာသနာတပါလူကယောသာသနာတပါလူကဒေသိထုတ်ကြီးဒုက္ခလလဒေသိထုတ်ကြီးဒုက္ခလလပမောင်းနေကြိုင်မောင်းကြိုင်ရွှေပြည်တောင်ဖျားနေခုချီခုချီပိုင်ထောင်ပါยาตาตนาตะบาลิกาโอบาลาในลยาลกาโอบาลาในลยาลกามอเนไอพอมะชุตุนยาทะญาตะกาคำลุเตมะชุตุนยาทะญาอโนตังคัพพะดูละปาอังหจุตงพลอกอังมายาเนอะอยู่เนาะมนเนมจุตงพลอกเอตะกามงควะเตอยู่มนเนเตตะปุยอูเตตั่วพยาอูเตจาเมเกชุนาถอลอกติอังมายาเนชุนาสงทอคัมลุลอกคลีชุนาสงทอคัมลุลอกคลีเวมาบุสงคัมลุลอกคลีวิเวทนามวยลากาคีวิเวทนามวยลากาคีเจจอกเจจอกผุนลาปลิปลิเจจอกผุนลาปลิปลิ
Bi ba da ni la ku ga di. Mone a pa ma chu tong ya ta nya wi. Mone a pa ma chu tong ya ta nya wi. Mone a lu pue sin nue du di. Biyan kha te kinyi ba si. Chanda gu se yu pei liang vi. Bima tham i chan cha ba si. Cha vana daka mu kwa te ne u te te pui u te tua pya u te. Mane ma mu de ma kwa de li mu de li kwa de la na yo chun na shun a vi da to chao ti klei no u. Kangai nai du ta a cha cha parami de a ta parami de du ta parami de sha ta long kai ta a cha e thong sha cha ti phong. Do li po no u thong ba la yo yo ple ple ku ga de sai no. Abama di na thang ba di ta abama di na ta no ta ple ta no ga le ki. Lila lita dai, dai la lita dai, on la lita dai, o la lita dai, mi la lita dai, no. Thamba di ta, ne ne ye ye, mungi kwa gi, dao pae la sai ku ga o.